ሰላሙ ዐለይኩም ወደለ ዲብ ሀሌኩም ቀድር ሰላመትነ ከበቶ ሓይሳም መተቅብለት እብ ወክድ ስቱድዮነ እክል ሕሳዕ ሰማን ገባላ ናይ እላ ሰዓት በርናምጅ አክባር ትግረይት እግል እቀድምኩም ቱ። አክባር ለእቀድም እግልኩም ዐብዱ ዑስማን አነ። ከሰልፍ ለአበይ ርእስ ለአክባር እቡ እግል ነአስተብዴ። አቅሊም ቅብለት በሐር ቀያሕ ሽቅየት ከዛናት ነአይሽ ለአተላለ ሀላ። ዲብ ሎጋ ዐንሰባ ወራታት ሕፍዘት ማይ ወትርበት ልሰርገል ሀላ። አፍዐበት ከረን አህምየት አስነዮት ገበይ ዶር ሰኒ ልትቀደም እቱ ክም ሀላ ሸረሐ። ዴንማርክ ዝያረት ወዚር ካርጅየት አሜሪካ ክምሰል ሰጀለት ተአመራ። ቅያስ ግማመት አላት ኤሌክትሮኒክስ ዘይድ ክም ሀለ ሸረሐ። ዲብ አላስካ ብቆት አርዐዳይ ምድር ክምሰል ሳደፋ ተአመራ። እት ተፋሲሉ እግል ንትዐዴ፣ ዲብ አቅሊም ቅብለት በሐር ቀያሕ ሽቅየት ከዛናት ነአይሽ ዲብ ለትፈናተ ድዋራት እግል ልሰርገል እበ ፈግረ በርናምጅ ዲብ 11 ደገጊት ምዴርያት ናቅፋ፣ አፍዐበት ወግንዳዕ ለአንበተ ወራታት ሰኒ ገይስ ክም ሀላ ተሐበራ። ሙዲር ዓም ፈሬዕ ሐርስ ወአርድ አሰይድ ምክኤል ተኬ እግል ኤሬና እተ ሀበያ ሐብሬ፣ ለዲበ ደረት መሓባር ዐዲ ሹማ፣ ደንጎሎ ለዓል ወሕጺት ምዴርየት ግንዳዕ እግል ልሻቄ ለተኤተናየ ክምሰል ተማየ እንደ ሐበራ፣ ዲብ በያን ማሬት ወአግራዕ ምዴርየት ናቅፋ፣ ናይ ገብገብ ወምህዳፍ ምዴርየት አፍዐበት ሄኒ 50 ምእተይት ምን ሸቅለን ክምሰል ሰርገላ ወደሐ። ለምን 30 እስክ 200 አልፍ መትር መካብ ማይ እግል ልጽበጥ ለቀድር ከዛናት፣ ምን አድመኖት ማይ ሲቶ አዳም ወንዋይ ወኬን ዲብ ድዋራት እተ ገብእ ዐማር ጀናዲንመ ዶር ክምሰል ለህለ እግሉ አፍሀማ። ዲበ አቅሊም መስኡል ፈሬዕ ሕፍዘት ማይ ወትርበት ወዐማር ረአይ ሻብ ሕሩይ ዮሐንስ እብ ጀህቱ፣ ዲብለ ባካት ልሻቀል ሀላ ከዛናት ነአይሽ እግል ሕፍዘት ማይ ወዳፍዖት መሸርሸር ትርበት ኬዋ ገብእ ክም ህሌት ሸርሐ። ዲበ ሐልፈው ስስ ወሬሕ እተ አቅሊም ዲብ ሸቅየት ወአስነዮት አክረት ወአሽረዐት፣ ካረሮት መዳንን አስነዮት ዐግምት ለረከዘት ወወራታት ክምሰል ሰርገላ እንደ ሐበረ ሻብ ሕሩይ፣ ዲብ ምዴርያት ሸዕብ፣ አፍዐበት፣ ግንዳዕ፣ ፍሮ፣ ገልዓሎ፣ ማይ እምሀሚሜ ወባጽዕ ሄኒ፣ እብ ውሒዝ ለከርበ ዐግምት እብ ነሐር አዳም ወአብዕረት ክምሰል ሰነ ሸርሐ። እምበል እሊ፣ ዲብ ባቅላ፣ እንድላል ወምዖ አክረት ልሻቀት ሀላ፣ ፋም ሐረስቶት ዲበ እዳረት እርድ ዳይመት ወመትናፍዖት ሽፍር ጠቢዐት እግል ልዕቤ፣ ናይ አትፋዝዖት ተእሂል ክምሰል ልትሄብ ተአመራ። እት አቅሊም ቅብለት በሐር ቀያሕ ምን አውለት እባ ደንን ወሓይዝ ወዝላም አውል ለልትሐረስ ዝያድ 92 አልፍ ሄክታር ሀላ። ስካን ዐዲ ሐንስ ምዴርየት ሎጋ ዐንሰባ ዲበ ድዋራት ለሸቄ ለሀላ ከዛናት እብ ምርግ እግል ኢልትመላ ዲብ ካረሮት መዳንን ክምሰል ከድሞ አከደው። መመቅርሐ ሸቅል እዳረት ደዋይሕ ደብሪ ዐዲ ሐንስ አሰይድ መልአኬ ተክለአብ ወክብት ልጅነት ዐማር ዐዲ ሐንስ ሙደርስ መሰል ገብረመስቀል ዲበ ሀበዋ ሐብሬ፣ ለዲበ ደረሰ ድዋራት ልሸቀል ሀላ ደረጀት ተሚም ባጽሕ ለሀላ ከዛን፣ መደት ረያም ክድመት እግል ለህብ ሸዐብ ዲብ ሳምን ክልኤ ዶል ዲብ ልትፈረር ዲብ ካረሮት መዳንን ሸቀ ክም ሀላ ሸርሐ። መስኡለት ዐማር እቅትሳድ ምዴርየት ሎጋ ዐንሰባ አሰይዳ ኤልሳ ርእስቶም እብ ጀህታ፣ እሊ 10 መትር መትወቃል ወ265 መትር ሪም ለቡ ከዛን፣ እግል አዳም ንዋይ ወሐርስ ክድመት እግል ለህብ ልሸቀ ክም ሀላ እንደ ሸርሐት፣ 95 ምን ምእት ምን ሽቅሉ ክምሰል ተማ እንደ ሐበረት፣ ስካን ለርዋ ለህለው መሻረከት ወመሰባል ሄነ ሐመደት። መሽተርከት እብ ጀህቶም ለኬዋ መትነዛም ትሩድ ሰርጉላ ክም ሀለው እንደ ሐበረው፣ እዳረት ምዴርየት እባ ወዴተ እግሎም ሰደይት ወመታብዐት ሄነ ሐመደው። ዐዲ ሐንስ ምን መቀርካ ዲብ እንክር ምፍጋር ጸሓይ ሐድ 3 ኪሎ ሜትር ራይመት ለህሌት እዳረት ደዋይሕ ተ። እዳረት አቅሊም ቅብለት በሐር ቀያሕ ምስል ሸሪከት ብና ወጠን እንዴ ተዓወነት፣ ዲብ ከጥ አፍዐበት ከረን ለወዴቶ አሳናይ ዲብ መናበረቶም ወዐቦቶም ድዋረ ሰኒ ቀድም ክም ሀለ ስካን ለባካት ሸርሐው። ከሪብ ለከጠ ሰበብ መሕገዝ መዋሰላት ወቀላዕ ዐውል ሓጃት እስትህላክ ሰበቱ፣ እግል ዐቦትለ ባካት መታክል ገብእ ክምሰል ጸንሐ እንዴ ሰክረው ለረአዮም ለሀበው፣ እትሊ ወክድ እሊ አሳናይ ታምም ሰበት ገብአ እግሉ፣ ዲብ ዐቦትለ እተ ባካት ለሀላ ደገጊት ዶር ሰኒ ቀድም ክም ሀላ አከደው። ህቶም እንደ አትለው፣ ሸዐብ ምዴርየት አፍዐበት ክል ሰነት እንደ ትነዘመ እብ ሸክል ኬዋ ለወድዩ አሳናይ፣ ናይ ዶሉ ሐለ ለመጽእ ወካምል ለአለቡ ክምሰል ዐለ እንደ ሐበረው፣ ሕኩመት ለመሕገዝ እንደ ፈሀመት እበ ነሰአተ ምስዳር ሄነ ሐመደው። ሸዐብ እብ መጃሜዕ እንደ ነዘመ፣ ሸዋሬዕ መዲነት ወአግቡይ ናይሽ ሰበት አስና፣ ዲብ አምዕላይ ሐረኮቶም ወናይ እጅትማዕየት ወእቅትሳድ ወራታቶም መርሀዮ ክምሰል ረክበው ሐበረው። ለረአዮም ለሀበው ዲብ ደንጎባ፣ እብ ሰበብ ከሪብ ገበይ ባጥራት ለጸንሐ አተቡሳት ሐራት እብ ሐዲስ እግል ለአንብታ ለትከስሰ ጀህት መትሐሳር እግል ተሀቦም ሄኒ አትፋቀደው። ዲበ ለትፈናተ መደይን ኤሪትርያ ናይ ስካን ወመአሰሳት አብያት ለቦም መዋጥኒን እግል ጀህቶም ምሕኬ ክራይ አብያት ወደ ህለው። ተፋሲሉ ምን ዓሸ ዑስማን። እብ አሳስ እሊ፣ ዲብ ቩበርታል ጀርመን ለትነብር ዓይለት መርሑም ክዳኔ ይሕደጎ፣ ዲብ አርበዐት አስመራ እግል ክልኤ ሰብ እጃር፣ ዲብ ማጭሆት እግል ኦሮት በዐል እጃር ናይ ክልኤ ወሬሕ፣ ስካን መዲነት ቩበርታል አሰይድ ተወልደ ቴድሮስ ምስል ጼዋሁ፣ ዲብ ፍራንክፈርት ለትነብር ፍረወይኒ ክዳኔ፣ ዲብ ቀሐውታ እግል ክልኤ ሰብ እጃር ናይ ክልኤ ወሬሕ፣ እተ ክምሰልሁመ ዲብ ፍራንክፈርት ለትነብር አሰይደ ለተብርሃን ባሻይ ገረንስኤ ተስፋማርያም፣ ዲብ ተረ እምኒ እግል ሐተ ዓይለት ናይ ክልኤ ወሬሕ ክራይ ሳምሐዎም። ሕድ እበ ሸቢህ ዲብ ፍራንክፈርት ለነብሮ አሰይድ ወልደምካኤል ከሰቴ፣ ምስል ጼዋሁ አሰይደ አክበረት ሐየሎም፣ ዲብ ባጽዕ እግል ሐተ ዓይለት ናይ ስስ ወሬሕ፣ ዲብ ሆላንድ ለነብር አሰይድ ሀይሌ ገብረምካኤል፣ ዲብ ስነይ እግል ክልኤ ሰብ እጃር ናይ ክልኤ ወሬሕ፣ እት መንደፈራ እግል ሐቴ በዐል እጃር ናይ ክልኤ ወሬሕ፣ እተ ክምሰልሁመ፣ ዲብ ሲያትል አሜሪካ ለትነብር አሰይዳ ንግስቲ ተስፋማርያም ምስል ጼዋሃ መርሑም ሀብተምካኤል ገብረስላሴ፣ ዲብ አስመረ ገዛባንዳ እግል ክልኤ ሰብ እጃር ናይ ሰለስ ወሬሕ ክራይ ጠለቀዎም። ምን ሰፋረት ኤረትርያ ዲብ ሽዌደን እብ አሳስ ለበጽሐተነ ሐብሬ፣ ዲብ ኖርወይ ለትነብር ሉችያ ዮሃንስ ዲብ ዐዲ ኳላ እግል መአሰሰት ለተአጀረት ቤታ ናይ ክልኤ ወሬሕ፣ ዲብ ኖርወይ ለነብር አሰይድ መብራህቱ አርአያ ምስል ጼዋሁ አሰይዳ ገነት ዑቅቤ ዲብ ቀሐውታ ዲብ ህሌት ቤቶም እግል ለአጀረያ ክልኤ ዓይለት ናይ ክልኤ ወሬሕ፣ ዲብ ትሮንድሃይም ኖርወይ ለትነብር አዜብ ክዳኔ ምስል ዲብ ዐድ ወካርጅ ለህለው ሐዋ ወሐዋታ ዲብ ሰምበል እግል ሰለስ ዓይለት ናይ ክልኤ ወሬሕ ክራይ መሐከው። እብ ጀህት ብዕደት ልጅነት ወጠን መዲነት ሙንሸን ጀርመን ምስል ኤሪትርይን ስካን ለመዲነት እብ መናሰበት 20 ጁን እተ ወዴታ ፊቃድ ሹሀዳ እት ረአስላ እግል ራዐዮት ሐምስ ዓይለት ለነስአወ መባደረት 1400 ዩሮ ሰዳይት እግል ዓይላት ሹሀዳ ልትበረዖ እት ህለው፣ ዓይለት መርሑም ዘርእዝጊ ግደይ ወመርሑመት ፍቃዱ ቀለታ 1000 ዩሮ እግል ውላድ ሹሀዳ ትበረዐት። ሐቆለ መትዐደይት አክባር ካርጅ። ወዚር ካርጅየት አሜሪካ ካትብ ሕስር ካርጅየት አሜሪካ ማይክ ፖምፕ ዲበ ቅድየት ቻይና ወመንጠቀት አርክቲክ እበ ከስስ ምስል ሀይአት ዴንማርክ ሀድጋ። ዲብ ዮም 21 ወርሕ ሳቡዕ ዲብ ብሪጣንያ ዝያረት ለወዳ ወዚር ካርጅየት አሜሪካ ማይክ፣ ዲብ ዮም 22 ወርሕ ሳቡዕ ዲብ መዲነት ኮፓንሃግን እንዴ ጌሳ፣ ምስል ርኢስ ውዘራእ ዴንማርክ ወብዕዳም ውቁላም ሰብ ሰልጣት ለዐድ ሃድግ ሀላ። ምናታ ተፋሲል ለህድግ እስክ እለ ኢተሀየባ። እሊ ክእነ ዲብ እንቱ፣ ካትብ ካርጅየት አሜሪካ ማይክ ምስል ሰብ ሰልጣት ግሪንላንድ ዲብ ሕድ ለሸቤ ቅድየት እግል ህደግ ክምሰልቱ ተአመረ። አሜሪካ ጀዚረት ግሪንላንድ እግል ትትዛቤ ለህሌት እግላ ንየት ምስል ሕኩመት ዴንማርክ መቃወመት ክምሰል ሳደፈታ ተቃሪር ለሐብሮ። ቅያስ ናይላ ምን ክድመት በራ ለገብአት ግማመት አላት ኤሌክትሮኒክ ዲብ ሰነት 2030 ዝያደ 74 ሚልዮን ሜትሪክ ቶን እግል ትብጻሕ ክምሰል ቀድር ሰብ መቅደረት ለድዋር ሐበረው። እሊ ዕልብ እሊ ምነ ሐልፈ ሐምስ ሰነት እብ ዝያድ 21 ምእተይት ክምሰል ወሰካ ተቃሪር ዲብ ለሐብሮ፣ እብ ፍንቲት ዲብ ማይ ለለጀርያ ክስሐ ክምሰል ዜዳ አፍሀመው። እብ አሳስላ ተቅሪር ዲብ ሰነት 2019 ሐድ 54 ሚልዮን ሜትሪክ ቶን ግማመት ኤሌክትሮኒክስ ክምሰል ሰጀለት ተአመረ። መትነፎት አላት ኤሌክትሮኒክስ ዲብ ለዐበ መጽእ ሰበት ሀላ፣ ቅያስ ግማመት እግል ልንቀስ ለሀለ በክት ሑድ ክምሰልቱ ለሐብሮ። እምበል እሊ፣ ምነ እብ ሐዲስ ለልትሰናዕ ቅያስላ ግማመት እብ ሐዲስ ለኢልትሰናዕ ሰበት ለዐበ፣ መደረቱ ዲብ መጽእ ምስል ወክድ ዲብ ከብድ ገይስ ክምሰል ህሌት ሰብ መቅደረት ለሐዝሮ። ማሌ ዮም 21 ወርሕ ሳቡዕ ዲብ ግንራሪብ አላስካ አሜሪካ 7.8 ሬክተር ለቅያሱ አርዓዳይ ምድር ሳደፋ። እባ ብቆት ለጠቢዐት ዲብ አርወሐት አዳም ለጀሬት መደረት ምንመ አለቡ፣ ዲብ ማል ገሌ ደማር ክምሰል ጀሬት ሀይአት አሜሪካ ሐበረው። ለአርዐደ ምድር ብቆት ሱናሚ እግል ኢልሰብብ ፈርሀት ምንመ ዐለት፣ ሐሬ ላኪን ለፈግር አዋጅ መትደጋግ ምን ብቆት ክምሰል ረፍዐት ተአመረ። እተ ባካት አርዐዳይ ሐር እግል ኢልሳድፍ ክምሰል ቀድር ሰብ መቅደረት ዕልም ምድር አሜሪካ እንዴ ሐበረው፣ ስካን ዲብ ሐረኮቶም መትደጋግ እግል ልውደው ህይኒ አትፋቀደው። ናይ ዮም ምሴት አክባር ትግረይት እትላ ታምም ሀላ።